ବାବୁ, ଛି ରେ ଛି ରେ ଛି। ଛି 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 ରେ ବାବୁ ଛି। ଛି ଛି ରେ ବାବୁ, ଛି ରେ ଛି ରେ ଛି। ଧନକେ ଚିହ୍ନଲୁ ତୁଇ ସିନା ବାବୁ, ମନକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ସିନା ବାବୁ, ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଟଙ୍କା ନାଇଁ ବୋଲି ମୋର୍ ପାସେ ଆସି କଥା ପଦେ ହେଲୁ ନାଇଁ। ଟଙ୍କା ନାଇଁ ବୋଲି ମୋର୍ ପାସେ ଆସି କଥା ପଦେ ହେଲୁ ନାଇଁ। ବୁଢ଼ା ବୁଢ଼ୀ କାଲେ ମା ବୁଆକେ ବୃଦ୍ଧାଶ୍ରମେ ନେଲୁ ଥୁଇ ରେ ବାବୁ, ଛି ଛି ଛି। କା ଖରାପଟା ହେଲା? ହଁ। ହଁ। ବିଭୁ ଚିନ୍ତା କଲୁ, ତମକୁ ତ ହୁଡ଼ା କୁଦା ନା କରି। ବିଲକୁଲ ନାଇଁ। କି ତମକୁ ତ ଖରାପ କଥା କିଛି ନା କହି। ବିଲକୁଲ ନାଇଁ। ବିଭୁ ବୋଲନ୍ତେ ନା ଭଗବାନ। ହଁ। ଭଗବାନଙ୍କର ଚିନ୍ତା କରବାର ଲାଗି ଆମର ଆଜ୍ଞା ମାନେ ପହଲା ଆମକୁ ଡାକିଛନ୍। ବେଶ। ଆମକୁ ଲାଗବାର ଲାଗି ନାଇଁ ଡାକି, ଲାଗମା କାଁ କରି ହରବରଉଛୁ? ହଁ। ନାଇଁ ଲାଗଲେ ବାଧ୍ୟ କରବୁ ଲାଗବାର ଲାଗି, ଲାଗବା। ବେଶ। ଆମେ ଯଦି ବିଭୁ ଚିନ୍ତା ନାଇଁ କରିକିରି। ଆଜ୍ଞା। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ନାମ ପେଣ୍ଡାଲ ଭିତରେ କାଣା ଗନ୍ଧୁଛେ ଯେ ଛି ଛି କରୁଛ ମୋର ଦଦା? ଇସ୍। ହଁ, ହଁ। ବାଦ୍ୟ ବଜାବାରଟା। ଆଚ୍ଛା, ଆଚ୍ଛା। ସେ ବାଦ୍ୟ ବାବଦରେ କିଛି ଆଲୋଚନା କର୍ମା। ହଁ, ହଁ। ଯେ ଆମର ପିଲାକେ ମୋର ଗୋଟେ ଅନୁରୋଧ। ହଁ। ଯେ ଯେନ୍ ଆମେ ବାଦ୍ୟ ବଜଉଛୁ, ହଁ। ବାଦ୍ୟର ସାଙ୍କେତିକ ଚିହ୍ନ କେତୋଟି, ହଁ। ଆର୍ କେନ୍ କେନ୍ଟା ସେଟା? କେନ୍ କେନ୍ଟା? ସାଙ୍କେତିକ ଚିହ୍ନ। ଆଚ୍ଛା, ଆଚ୍ଛା, ଆଚ୍ଛା। ଜାନବାର କେ ପଡବା ଟିକେ। ଜାନବାର ଲାଗି ପଡବା। ଇଟା ତ ପ୍ରଶ୍ନ ନୁହେଁ ସେ। ହଁ। ମୋର ଗୁଟେ ଛୋଟିଆ ଅନୁରୋଧ। ହଁ। ଆମର ବାହକ ପିଲା ସେଟା ମୋର ଅନୁରୋଧ କେ ରଖବାର କେ ଚେଷ୍ଟା କରବେ। ହଁ, ହଁ, ହଁ। ଆସୁ ଯାଉ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଏ ବାବୁ, ଶୁନ ଦେଖବା। ହରି ବୋଲ। ହେଁ? ବିଭୁ ଚିନ୍ତା କେତେ ଦିନ ଯା କରବ ଯେ କେ ଜାଣିଛେ? ହଁ। ଆରେ ଭଗବାନ ଜାନେ। ହଁ, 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 ହଁ। ବୁଝିଲ କି ନି? ହଁ। ଆଲୋଚନା, ସମାଲୋଚନା, ପର୍ଯ୍ୟାଲୋଚନା। ହଁ। ତମେ ବିଭୁ ଚିନ୍ତା କରବ ହୋ। ହଁ, ହଁ, ହଁ। ତମେ ତ ପଦେ ଇଆଡ଼େ ହରିବୋଲ ପକେଇ ତମର ଆଲମ ଫାଲମ ଟିକେ ସାରି। ହଁ, ହଁ। ହରିବୋଲ ପକେଇ ଦେନେ ସମୟଟା ପଟି ଯାଉଛି କି? ପଟି ଯାଉଛି। ହେଁ? ହୋ, ହୋ, ଗୁରୁ। ଆଚ୍ଛା, ଆଚ୍ଛା। ଆଜକାଲି, ହଁ। କାହାରିକର ପାଖେ ଟାଇମ ନାଇନ। ସମୟ ନାଇନ। ସମୟ ନାଇନ। ହଁ, ହଁ। କମ କାମରେ ବେଶୀ, କମ ଟାଇମରେ କେନ୍ତି କରି ବେଶୀ କାମଟା ହେଇପାରବା। ହେଇପାରବା। ସବେ ସେ ଜିନିଷ ଚାହୁଁଛନ୍। ଚାହୁଁଛନ୍। ଇହାଦେ ଯେନ୍ ବେସିକ୍ସ ମଡେଲ ଗାଡ଼ି ବାହାରିଛେ। ହଁ। 80 ସ୍ପିଡ ଯେନ୍ କରିନିଛେ, 80ରୁ କୋଟା ରାଖକେ ଯେନ୍ ନା ଡେଗବା। ହଁ, ଆର୍ ନାଇଁ ଯାଏ 80 ନୁ। ସେଟା ବଢ଼ା ଅସୁବିଧା ହଉଛେ ଲୋକକୁ। ହଁ। ଆଗ ଲୋକ 120 ପଚଉଥିଲେ ଯାଉଥିଲେ କି? ହଁ, ହଁ। ଇହାଦେ ସେଟା ଲୁରଛନ୍ ଲୁକେ। ଗଛା ବଇକର। ସେଟାକେ ଲୁରବାର କେ ଚିନ୍ତା କର। ହଁ। ବିଭୁ ଚିନ୍ତାକେ ଛାଡ଼। ହଁ। ବୁଝିଲୁ କି ନି ସାଧୁ? ହଁ, ହଁ, ହଁ। ହଁ। ହେ 120 ସ୍ପିଡ ଯିବାରଟା ବି ଛାଡ଼ିନି। ହଁ। କାଁ କରି 120 ଦି ଯିବାର ଗଛା ପିଟି ହେବୁ ବେଲା। ନା ହୋ, ରାସ୍ତା ଜାନିକରି ଯିବାର କେ ପଡ଼ବା। 60 ଦି ଗଲେ ତ କଲା କଲା ମରି ଯିବୁ। ହଁ, ହଁ, ହଁ। ନା ହବ। ହଁ। ଠିକ ଅଛେ ବାବୁ। ଆମ୍ବୁଲାନ୍ସ କେ ତମେ 60 ଦି ନବ ବେଲେ ମୁର୍ଦାର ନା ହେଇଯାଅ। ହଁ, ହଁ, ହଁ। ଅନେକ ଗୀତ ଆମର ଭାଇମାନେ ବି କହିଛନ୍। ଆସୁ। ବୁଝିଲୁ କି ନି? ହଁ, ହଁ। ଅନେକ ପ୍ରକାର ଗୀତ। ପୁରା। ସମ୍ବଲପୁରୀର ଗୀତ ଗାଇଲେ ବି, ହଁ। ତାର ଗୁଟେ ଭାବ ଥିବାର କଥା। ଭାବ ଥିବାର କଥା। ଗୀତର ଭାବ ମାନେ ଥିଲେ ଯାଇକିରି ମଜା ଲାଗବା। ହଁ, ହଁ, ହଁ। ବୁଝିପାରିଲୁ କି ନି? ହଁ। ସମୟ ଅଛେ। ଆସୁ। ଅନେକ ଗୀତ ମାନେ ଗାମା। ପୁରା ବହୁତ। ହେଁ? ହଁ। କେନ୍ତା ଅଛି, ଗୁଟେ ଅପେରା ସଙ୍ଗ ଟେ ଦେମା। ଆସୁ। ତାପରେ ଆମର ଭାଇ ସମ୍ବଲପୁରୀ ବି ଗାମା। ହଁ, ହଁ। ନା ବୁଝିଲୁ କି? ହଁ। ବେଲେ ବେଲେ ଲୋ ଏଠେ। ଆଚ୍ଛା। ଜାଗା ବଦଲାଏ। क्या बात! ଓଠ ତଳେ ଲୁଚିଥିବା, ହଁ। ହସ ଧୋଇ ଦିଏ। ବେଲେ ବେଲେ ଲୋ ଏଠେ ଜାଗା ବଦଲାଏ। ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ, କିଏ ଜାଣେ କେତେବେଳେ ଦଇବ ଦବରେ ସଜା। ଆଖି ଅବୁଝାକୁ ଲୁହ ବୁଝା, ଆଖି ଅବୁଝାକୁ ଲୁହ ବୁଝା, ଆଖି ଅବୁଝାକୁ ଲୁହ ବୁଝା। ଆହା। ଆଖି ଅବୁଝାକୁ ଲୁହ ବୁଝା। ଆଚ୍ଛା। ବେଲେ ବେଲେ ଲୋ ଏଠେ ଜାଗା ବଦଲାଏ, ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ବେଲେ ବେଲେ ଲୋ ଏଠେ ଜାଗା ବଦଲାଏ, ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ଏଠେ। କମାବ ନ। ଏ ବୋଲେ, ଆରେ ଟଙ୍କା ପଇସାରେ ଏଠେ ସ୍ନେହକୁ କିଣି ହୁଏ ନା। ଟଙ୍କା ପଇସାରେ ଏଠେ ସ୍ନେହକୁ କିଣି ହୁଏ ନା। ଆରେ ଟଙ୍କା ପଇସାରେ ଏଠେ ସ୍ନେହକୁ କିଣି ହୁଏ ନା। ଟଙ୍କା ପଇସାରେ ଏଠେ ସ୍ନେହକୁ କିଣି ହୁଏ ନା। ଯେତେ କରଜ କଲେ ବି ମାହା ଋଣ ଶୁଝି ହୁଏ ନା। ଯେତେ କରଜ କଲେ ବି ମାହା ଋଣ ଶୁଝି ହୁଏ ନା। ଆରେ ଯେତେ କରଜ କଲେ ବି ମାହା ଋଣ ଶୁଝି ହୁଏ ନା। ଯେତେ କରଜ କଲେ ବି ମାହା ଋଣ ଶୁଝି ହୁଏ ନା। ଏ ବାବୁ, ମା ବାପା ବଲବା ଜିନିଷଟେ ବଡ଼ ବାବୁ। ମାରେ ହେଲା ମାଟି, ଆରେ ହେଲା ଆକାଶ। ବୁଝିଲୁ କି ନି? ମାଟିରୁ ଆକାଶ ପର୍ଯ୍ୟନ୍ତ ଯେତ୍କି ତତ୍ତ୍ୱ ଯୋଡ଼ି ହେଇ ରହିଛି, ଏ ସବୁ ମା ବଏଲା। ଏ ବୋଲେ, ଏଠି ସ୍ନେହରେ ବସେ ହାଟ, ମିଛେ ମଣିଷ ବିନ୍ଧେ ଭାଗ୍ୟ। ଏଠି ସ୍ନେହରେ ବସେ ହାଟ, ଭାଗ୍ୟ। ଏଠି ସ୍ନେହରେ ବସେ ହାଟ, ମିଛେ ମଣିଷ ବିନ୍ଧେ ଭାଗ୍ୟ। ଏଠି ସ୍ନେହରେ ବସେ ହାଟ, ମିଛେ ମଣିଷ ବିନ୍ଧେ ଭାଗ୍ୟ। ମନ ତାର ସୁନା ଫୁଲ, ମନ ତାର ସୁନା ଫୁଲ, ତାକୁ ନାହିଁ ଆଉ ସଜା। ପିଲାମାନେ, ଆଖି ଅବୁଝାକୁ ଲୁହ ବୁଝା, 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 ଆଖି ଅବୁଝାକୁ ଲୁହ ବୁଝା। ଏ ବାବୁ, ସମୟ କାହାକେ ଅପେକ୍ଷା ନାଇଁ କରେ। ରାଧାଙ୍କର ଆଠଟା ସଖୀ ଅଛନ୍, ସେମାନେ କିଏ କିଏ ଯେ ଦେଖୁନ୍ ଆଜ୍ଞାମାନେ, ଆମର୍ ନିଜର୍ ଗାଁର୍ ବି ହେଇଥାଉ ପିଲାଟେ, ହଁ, ହଁ। କି ଆମର୍ ପଡ଼ୋଶୀର୍ ବି ହେଇଥାଉ, ହଁ। କି ଆମର୍ ଅଞ୍ଚଳ ବି ହେଇଥାଉ, ଗୁଟେ ହେଲା କୁକର୍ମ, ଗୁଟେ ହେଲା ସୁକର୍ମ। ସୁକର୍ମ। ଯଦି ପିଲାଟା କୁକର୍ମ ଆଡ଼କେ ଗଲା, ହଁ। ସଭେ ଦେଖିଥିବେ, ଛି ଛି ଥୁ ଥୁ ବାଧ୍ୟ କରବେ। ହଁ। ଗାଁର୍ ପିଲାଟେ ହେଲେ ବି ତ କରବେ। ହଁ। ଯେ ହେଲେ ବି। ହଁ। ଖରାପ କାମଟେ ଯଦି ମୁଇଁ କଲି ବେଲେ, ହଁ, ହଁ। ତମେ ମତେ ଛି ଛି ଥୁ ଥୁ ବାଧ୍ୟ ବାଧ୍ୟ କରବ। ଯେ ଦେଖୁନ୍ ଆଜ୍ଞାମାନେ, 25-30 ବରଷ ହେଲାନ ଗୁଟେ ଗୀତଟେ ରିଲିଜ ହେଇଥିଲା। ହଁ। ଆମର୍ ଭାଇମାନେ କହିଛନ୍, ହଁ। ସେଟା ଇହାଦେ ଭାଇରାଲ ହେଇଛେ, ଛି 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 ରେ ନନି ଛି। ହଁ। ପଦେ ଗାମା, ହଁ। ଗୀତର ଭାବ ଥିବା ବାବୁ। ଯେ ଶୁନ ତ ହୋ ଗୁରୁ। ହଁ, ହଁ, ଟାଇମ ନା 2 ମିନିଟ ଅଛି। ଗୀତ ବେଲେ, ହଁ। ବାଦ୍ୟଟା ମୁଇଁ ବନ୍ଦ କରୁଛେଁ। ହଁ। ତମେ ନିଜେ ଗାଇକରି ଖାଲି ଶୁନେଇ ନିଅ। ଆଚ୍ଛା, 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 ଚଟନି ବୋଲେ ଭାବବୋ। ପିଲାମାନେ, ଆରେ ଛି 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 ରେ ବାବୁ ଛି, ଛି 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 ରେ ବାବୁ ଛି ରେ ଛି ରେ ଛି, ଛି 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 ରେ ବାବୁ ଛି, ଛି ଛି ରେ ବାବୁ ଛି ରେ ଛି ରେ ଛି। ଧନକେ ଚିହ୍ନଲୁ ତୁଇ ସିନା ବାବୁ, ମନକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ସିନା ବାବୁ, ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଟଙ୍କା ନାଇଁ ବୋଲି ମୋର୍ ପାସେ ଆସି କଥା ପଦେ ହେଲୁ ନାଇଁ। ଟଙ୍କା ନାଇଁ ବୋଲି ମୋର୍ ପାସେ ଆସି କଥା ପଦେ ହେଲୁ ନାଇଁ। ବୁଢ଼ା ବୁଢ଼ୀ କାଲେ ମା ବୁଆକେ ବୃଦ୍ଧାଶ୍ରମେ ନେଲୁ ଥୁଇ ରେ ବାବୁ, ଛି ଛି ଛି, ଛି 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 ରେ ବାବୁ ଛି, ଛି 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 ରେ ବାବୁ ଛି ରେ ଛି ରେ ଛି। ଇ ଗୀତକେ ଲେଖିଛନ୍, ହଁ। ଆମର୍ ସ୍ୱର୍ଗତ ସତ୍ୟନାରାୟଣ ଅଧିକାରୀ। ହଁ। ଇଥି ଅଭିନୟ କିଏ କରିଛନ୍ ବାବୁ ଜାଣିଛୁ? ହଁ। ବିଭୂତି ଭୂଷଣ ବିଶ୍ୱାଳ। ଯେ ମା ବୁଆ କାଣା ଚାହେସନ୍? ହଁ। ଆରେ ନିଜର ପେଟ୍‌କେ ନାଇଁ ଦେଖନ୍, ଛୁଆର ପେଟ୍‌କେ ପହଲା ଦେଖସନ୍। ହଁ। ଆରେ ନିଜର ପେଟ୍‌କେ ଉନା କରି ବାବୁ ତୋର ପେଟ୍ ପୁରଉଥିଲେ, ନିଜର ପେଟ୍‌କେ ଉନା କରି ବାବୁ ତୋର ପେଟ୍ ପୁରଉଥିଲେ, ବାର ଦୁଆରେ ବସିକରି ତତେ ଜହ୍ନ ମାମୁଁ ଦେଖଉଥିଲେ, ବାର ଦୁଆରେ ବସିକରି ତତେ ଜହ୍ନ ମାମୁଁ ଦେଖଉଥିଲେ। ଆରେ ବସିକରି ତୁଇ ଉଠଲା ବେଲକେ ତଲେ ପଡ଼ି ଯାଉଥିଲୁ। ସେ ଗହରିଆର ଛୁଆଟେ ଚାଲୁଛେ କେଁ? ବାବୁ। ଆରେ ବସିକରି ତୁଇ ଉଠଲା ବେଲକେ ତଲେ ପଡ଼ି ଯାଉଥିଲୁ। ଆରେ ବୁଢ଼ା ବୁଢ଼ୀ କାଲେ ମା ବୁଆକେ କେନ୍ତା ପାସରି ନେଲୁ ରେ ବାବୁ। ଛି ଛି ଛି, ଛି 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 ରେ ବାବୁ ଛି। ଛି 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 ରେ ବାବୁ ଛି ରେ ଛି ରେ ଛି। ଛି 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 ରେ ବାବୁ ଛି। ଛି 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 ରେ ବାବୁ ଛି ରେ ଛି ରେ ଛି। କେନ୍ତି କରି ସେଥିର୍ ଲାଗି ବାବୁ? ହେଁ? ଯଦି ଗାହକ ଠିକ୍ ଥିବେ ବେଲେ, ଠିକ୍ ଥିଲେ। ବାଦ୍ୟ ବନ୍ଦ କରି କରି ବେଲେ ଗୀତଟା ହେଇପାରବା। ହେଇପାରବା। ଆଜ୍ଞାମାନେ ଭଲସେ ଶୁନି ପାରଲେ। ହଁ, ହଁ, ହଁ। ଇତୁ ତୁଇ ଛି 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 ରେ ବାବୁ ବୋଲେ ଉଠି ବସ ପୁତର କେ। ହଁ, ହଁ। ଯା ଅଧା ଘଣ୍ଟା ବଲ। ହଁ, ହଁ। ଅଧା ଘଣ୍ଟା କଲେ ନା ହେ ବାବୁ। ହେଁ? ବିଭୁ ଚିନ୍ତା। ହଁ। ହଁ, ହଁ, ହଁ। ବୁଝଲୁ କି ନି? ହଁ। ତାପରେ କାଣା ଅଛେ? ହଁ। ଆମର ଇଏ ନାମଟା ଆଜ୍ଞା ହରେ ରାମ। ହଁ। ଆମେ ଅନେକ ଜାଗାରେ କହେସୁଁ ରାମର ବାଗିର ହ, ହଁ। କୃଷ୍ଣର ବାଗିର ହ। ହଁ। ହେଲେ ହରେ ଶବ୍ଦଟା କାଁକରି ଆଗ ପହଲା ଲାଗଲା? ହଁ। ହରେ ଶବ୍ଦଟା। ହଁ। ଅନେକ ଜାଗାରେ ବୁଝେଇ ନଉଛୁ, କହି ନଉଛୁ। ହଁ, ହଁ। ରାମ ବାଗିର ହ, କୃଷ୍ଣର ବାଗିର ହ। ହଁ। ଆଜ୍ଞା, କୃଷ୍ଣ ଥିଲେ ବି ଆମେ ବୁଝେଇ ପାରତା କୃଷ୍ଣର ବାଗିର ହ ବୋଲିକିରି। ହଁ। କିନ୍ତୁ ହରେଟା କାଣା? ହଁ। ଆରେ ମହାଶୂନ୍ୟରୁ ଜ୍ୟୋତି ରୂପ ଗୋବିନ୍ଦ, ଜ୍ୟୋତି ରୂପ ରୁଠଲ ରୂପ ଗୋବିନ୍ଦ। ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ ଗୋବିନ୍ଦ। ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ ଗୋବିନ୍ଦ। ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ ଗୋବିନ୍ଦ। ଆରେ ମହାଶୂନ୍ୟରୁ ଜ୍ୟୋତିରୁ ହେ ବୋ ପିଲେ, ହଁ। କୀର୍ତ୍ତନ ଦେଖିଲ ବୋ? ହଁ। ଆମେ ପରେ ବିଭୁ ଚିନ୍ତା ଅଧା ଘଣ୍ଟା କରିନେଲା ବୋ, ବଡ଼େ ଖରାପ କାମଟେ କରିନେଲା। ହଁ। କା ଖରାପଟା ହେଲା? ହଁ। ହଁ। ବିଭୁ ଚିନ୍ତା କଲୁ, ତମକୁ ତ ହୁଡ଼ା କୁଦା ନା କରି। ବିଲକୁଲ ନାଇଁ। କି ତମକୁ ତ ଖରାପ କଥା କିଛି ନା କହି। ବିଲକୁଲ ନାଇଁ। ବିଭୁ ବୋଲନ୍ତେ ହେଲା ଭଗବାନ। ହଁ। ଭଗବାନଙ୍କର ଚିନ୍ତା କରବାର ଲାଗି ଆମର ଆଜ୍ଞା ମାନେ ପହଲା ଆମକୁ ଡାକିଛନ୍। ବେଶ। ଆମକୁ ଲାଗବାର ଲାଗି ନାଇଁ ଡାକି, ଲାଗମା କାଁ କରି ହରବରଉଛୁ? ହଁ। ନାଇଁ ଲାଗଲେ ବାଧ୍ୟ କରବୁ ଲାଗବାର ଲାଗି, ଲାଗବା। ବେଶ। ଆମେ ଯଦି ବିଭୁ ଚିନ୍ତା ନାଇଁ କରିକିରି, ଆଜ୍ଞା। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ନାମ ପେଣ୍ଡାଲ ଭିତରେ କାଣା ଗନ୍ଧୁଛେ ଯେ ଛି ଛି କରୁଛ ମୋର ଦଦା? ଇସ୍। ଇନ ପରେ ଭଗବାନ ବସିଛନ୍। ହଁ। ଫେର ବି ଗନ୍ଧୁଛେ ବେଲେ ହେଟା ତମର ପାଟିର ଦୋଷ। ଦୋଷ। ଏ ମିଲେ। ଓ। ମୋର ଉମେଶ କକା। ହଁ, ହଁ। ମତେ ଗୋଟେ ପ୍ରଶ୍ନ ଦେଇଛେ। ହଁ। ଯାହା ଜାନମା ଉତ୍ତର ମାନେ ଦେମା। ବେଶ। ଯେ ସେ ଭିତରେ ଲାଗବାର ବୁଦ୍ଧିଟା କରୁଛେ ଆଗ। ହଁ। ମୋର ବାବୁ ପୁତ୍ରା ଅଧା ଘଣ୍ଟା ତ ବିଭୁ ଚିନ୍ତା କଲା। ହଁ। ତମେ ତ ପହଲା କୀର୍ତ୍ତନର ନୈତିକତାକେ ଭୁଲି ଯାଉଛ। ଭୁଲି ଯାଉଛ। ଗାହକ ଗାହକକେ, ବାହକ ବାହକକେ। ହଁ। ମୋର ସେ ଅଶ୍ବିନୀ କକା। ହଁ। ଏ ବାବୁ ପିଧ। ହଁ। ଅନ୍ତ କଦମ ଥିନ। ଥିନ। ତ ଥେ ତେନ୍ତା ତଳମା ଦେ। ତହଲେ। କର୍ମା, କର୍ମା। ଏ ବି ରେ। ଓ। ପିଲେ ବୋ। ଓ, ଓ। ଯେ ଚାଣକ୍ୟ ଲେଖଲେ କାଣା? କାଣା? ରୂପ ଯୌବନ ସମ୍ପନ୍ନା ବିଶାଳ କୁଳ ସମ୍ଭବା। ହଁ। ବିଦ୍ୟାହୀନେ ନ ଶୋଭନ୍ତେ ନିର୍ଗନ୍ଧା ଇବ କିଂସୁକା। ହଁ। ଆମେ କଲିଯୁଗର ମୁନୁଷ ମାନେ, ହଁ। ଯେତେ ସୌନ୍ଦର୍ଯ୍ୟ ଦେଖା ଯାଉଥିଲେ ବି, ହଁ। ମୁନୁଷର ଦିହେ ଯଦି ବିଦ୍ୟା ବଏଲା ଜିନିଷଟା ନାଇଁ ନ, ହଁ। ସବୁ ଛୁଚାଟା ବୋ ପିଲେ। ହଁ, ହଁ। ଠିକ ଯେନ୍ତା ଫଲସା ଫୁଲ ବଏଲା। ବେଶ। ଇଟା ପରେ 20-20 ମ୍ୟାଚ୍ ଚାଲିଛେ ପରେ। ହଁ। ଯେ ଆମ୍ବୁଲାନ୍ସ ପରେ ତାର କଣ୍ଟାକେ ଅସିଥି ବାନ୍ଧି ନେଇଛନ୍ ପରେ। ହଁ, ହଁ, ହଁ। ଆମ୍ବୁଲାନ୍ସରେ କଣ୍ଟାକେ କେନ ବାନ୍ଧସେ, ତାର ଗଭର୍ଣ୍ଣର ବନ୍ଧା ହେସି। ହଁ। ତୁଇ ଏଟା କାଣା ଜାନବୁ, ଅଦା ବେପାରୀ। ଜାଣିଥିଲେ ତ। ଜାହାଜ ଖବର ବଏଲା। ହଁ, ହଁ। କଣ୍ଟାକେ ପରେ ବାନ୍ଧି ନେଇଛନ୍। ହଁ। ଯ କଥା ନାଇଁ? ହଁ, ହଁ। ଆଜି ଚେତା ପୁରୁଷ କହୁଛେ ମନକେ। ହଁ, ବୋଲଛେ। ମୂଢ଼ ମନ ହେଲୁ ଅଜ୍ଞାନ। ଏ ମନ, ହଁ। ମୂଢ଼ ମନ ହେଲୁ ଅଜ୍ଞାନ। ହଁ। ରେ ମନ, ହଁ। ଆରେ ସୁଧା ମକରନ୍ଦ ନ କଲୁ ପାନ ରେ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ହଁ। ସୁଧା ମକରନ୍ଦ ନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ଏଇ। ରେ ମନ, ହଁ। ସୁଧା ମକରନ୍ଦ ପାନ ନାଇଁ କଲୁ ବୋଲି। ହଁ। ଆରେ ମାନବ ଜୀବନ ହେଲା କାରଣ, ମାନବ ଜୀବନ ହେଲା କାରଣ। ହଁ, ମାନବ ଜୀବନ ହେଲା କାରଣ। ମାନବ ଜୀବନ ହେଲା କାରଣ। ଆଖି ଥାଇ ଅନ୍ଧ ହେଲୁ ରେ ଧନ। ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ। ମୂଢ଼ ମନ ହେଲୁ ଅଜ୍ଞାନ। ହଁ। ସୁଧା ମକରନ୍ଦ ନ କଲୁ ପାନ। ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ। ମୂଢ଼ ମନ ହେଲୁ ଅଜ୍ଞାନ। ତୋର ମାନବ ଜୀବନଟା ବେକାର ହେଇଗଲା। ହଁ। ଅଜା। ଏଇ। ଗୁଲମାଲ କରବାର ପ୍ଲାନ ଖାଲି ଧରୁଛନ୍ ମୋର ଅଜା, ହେଥିର୍ ନାଇଁ ନ କଥା। ହଁ। ଦେଖ ତ, ଗୀତ ବୋଧେ ଗାଉଥିଲେ। ହଁ, ହଁ। ବେଲେ ବେଲେ, ବେଲେ ବେଲେ ଲୁହ ଏଠି। ଜାଗା ବଦଲାଏ। ଓଠ ତଲେ ଲୁଚିଥିବା ହସ ଧୋଇ ନିଏ। क्या बात रे ମୁଠି। ଏଠି ଜୀବନର ମାନେ ଚୁକ୍ତି, ହଁ। ବିନା କାରଣରେ ହୁଏ ଯୁକ୍ତି। ଏଠି ବିନା ଜୋର ହୁଏ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ, କିଏ ଜାଣେ କେତେବେଳେ ଦଇବ ଦେବ ରେ ସଜା। କିଲ୍ଲାଲା ଜାଗନୁ କିଲ୍ଲାବ ବେଲେ ସିନା। ଆରେ ଭୁଲି ଗଲୁ ଦାନ ଧର୍ମ, କଲୁ ତୁହି ହୀନ କରମ। ଭୁଲି ଗଲୁ ଦାନ ଧର୍ମ, କଲୁ ତୁହି ହୀନ କରମ। ଭୁଲି ଗଲୁ ଦାନ ଧର୍ମ, ଭୁଲି ଗଲୁ ଦାନ ଧର୍ମ। ଫେର୍ ଟିକେ ନାଚି ଚେଞ୍ଜ ହେବା। ଭୁଲି ଗଲୁ ଦାନ ଧର୍ମ, କଲୁ ତୁହି ହୀନ କରମ। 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 କାଏଁଥିର୍ ଲାଗି? ହଁ। ଆରେ ନ ରୁଚିଲା ତୋତେ ବେଦ ଶାସ୍ତ୍ର ଗୀତା। ନ ରୁଚିଲା ତୋତେ ବେଦ ଶାସ୍ତ୍ର ଗୀତା। ମଦ ମାଂସ ଖାଇ କଟାଲୁ ଦିନ। ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦନ କଲୁ ପାନ, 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 ମୂଢ଼ ମନ ହେଲୁ ଅଜ୍ଞାନ। ଏ ବିଲେ, ସୋଚକେ ଖାଲି ନାଇଁ ହେବାର ବଏଲେ ହେବା ବୋ। କାମ କରବୁ। ହଁ, ଏଇ। ଅକ୍ରିୟା ବୁଦ୍ଧି କଲେ ନାଇଁ ହୁଏ ମୋର ଦଦା। ପହେଲା କୀର୍ତ୍ତନକେ ଜମକ କର, ତାର ପରେ ବାଉ ନିବ। ହଁ, ଗାମା ସବୁ। କାଁ ବୋଲୁଛେ ବୋ ବିଲେ? ମୂଢ଼ ମନ ହେଲୁ ଅଜ୍ଞାନ, ସୁଧା ମକରନ୍ଦନ କଲୁ ପାନ। ମୂଢ଼ ମନ ହେଲୁ ଅଜ୍ଞାନ। ମକରନ୍ଦନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦନ କଲୁ ପାନ, ମୂଢ଼ ମନ ହେଲୁ ଅଜ୍ଞାନ। ହଁ, ହଁ, ହଁ। ସୁଧା ମକରନ୍ଦନ କଲୁ ପାନ, ମୂଢ଼ ମନ